ደለ ዲብ ህሌኩም ቃድረት ሰላመትነ ትብጽሐኩም ሓይሳም ወሓይሳት መተቅብለትና። ዮም 4 ኦጎስት 2026 ቱ፣ እግል እለ ሳዐት ዱሉይ ለህለ አክባር ቀበት ዐድ ወካርጅ እግል ነቀድም እግልኩም ቱ። ካከመ አዩዱ እብ አርእስ አክባር እግል ነአስተብዴ። መስኡል ሽኡን ተንፊዝየት ጀብሀት ሸዕብየት እግል ድሞቅራጥየት ወዐዳለት እግል መሻረከት መህረጃን እርትርዪን ስካን አሜሪካ ሰሚናር ወዳ። እድንያይ ሳምን ሐሊብ እም እብ ደረጀት ወጠን ዮም 4 ኦጎስት ዲብ አስመረ ትዘከረት። ውዛረት ካርጅየት እግል አንፋረ ዲብ ድዋራት ቤት ገርጊሽ ኬዋ ነዘመት። ዲብ አክባር ካርጅ ምን ንትዐዴ፣ ኢራን እግል አሜሪካ እት መራክብ ዐዱ ህጁም ከም ወዴ ሐዘራ። እት መአንበት ሰነት 2022 ለቀንጸ ሐርብ ዩክሬን፣ እትሊ ወክድ እሊ ዲብለ አኬት ደረጀቱ ከምሰል በጽሐ ኤማት አክባር ሸርሐያ። ህንድ ወኡዝበኪስታን ዲብ ተዕዲን ብዙሕ ለኢልትረከብ መዓድናት እግል ልሳደያ ከምተን ሐበረያ። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። መስኡል ሽኡን ተንዚምየት ጀብሀት ሸዕብየት እግል ድሞቅራጥየት ወዐዳለት እግል መሻረከት መህረጃን እርትርዪን ስካን አሜሪካ ሰሚናር ወዳ። ተፋሲል እለ ከበር ምን ዓሽ ዑስማን እግል ልትቀደም ቱ። መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዮስፍ ሳይቅ እግል መሻርከት 52 መህረጃን ኤሪትርይን ስካን አሜሪካ ሰሚናር ወዳ። እተ ዲብ ሓድረት ሓለት ወጠን እብ መጆብ ናይ መንጠቀት ወዓለም ተጠውራት ለረከዘ ሰሚናር አሰይድ ዮስፍ፣ ሸዕብ ኤሪትርያ ፈድለ ዲብ ግድለ ረዪም ስኒን ብዙሕ ለአስበተያ ውሕደት ለተአሰሰ ሰዋልፍ፣ ናይ ዐዳዋት ወመዳፍዐት መራሕል እንደ ሐልፋ፣ ዲብ ደማን ለበ ደረጀት ክምሰል በጽሐ እንደ ሐበራ፣ ከም ፍገሪቱ ኤረትርያ ዲብ መንጠቀት ቀር አፍሪቅያ ወበሐር ቀያሕ ሰላም እግል ትትሐፈዝ ወአምን እግል ልትመደድ ዶር ሰኒ እግል ትቀድም ሒለት ሰላም ብቅዕት ጋብአት ክምሰል ህሌት አተበታ። አሰይድ ዮስፍ እንደ አትላ፣ ምስል ለሀላ ጸብሕ መሴ ተየልል ዓለም ወኢመስኩበት መንጠቀት ቀር አፍሪቅያ ዲብ ትትሬ፣ ለሳድፍ ተሐድያት ቀሊል ምንመ ኢገብእ፣ ለእሉ ረከብነ ዐውቴታት እንደ ሐፈዝነ ለብናቱ አብካት እንደ አደቀብነ፣ እግል ንሄርር እብ መሻረከት ዲብ ዐድ ወካርጅ ሸዐብ ቀደም እግል ተአሳድር ቃድረት ክምሰል ህሌት፣ እሊ ዝያድ ደማን ለቡ እግል ልግበእ ህዬ፣ ውሕዳትና ወጠንየት እግል ነአደቅብ፣ እቅትሳድና እግል ነአስኔ፣ መሻረከት ኩሉ መዋጥን እንደ ዐቤት፣ እብ ፍንቲት ህዬ ዲብ ካርጅ ለነብሮ ኤሪትርይን ናይ ምህነት ወእቅትሳድ ዶር እግል ልቀድሞ ክምሰል ወጅብ አትፋቀዳ። መህረጃን ኤሪትርይን ስካን አሜሪካ ሰባትነ ደማነትነ እበ ትብል ስቅራት፣ እብ መሻረከት ዐስሮታት አላፍ መዋጥኒን ወመሳኒት ኤሪትርያ ምን ዮም 31 ጁላይ አስክ 3 ኦገስት ዲብ መዲነት ዳላስ ቴክሳስ ገብአ። ናይ ዮም ዓመት መህረጃን ርክን ፈን፣ ቂሾት ተእሪክ ወጅንስየት፣ ርክን አክትበት፣ ቂሾት አጀኒት፣ ቂሾት ጃልያት፣ ቂሾት መድረሰት ሰውረት፣ በርናምጃት ዓዳት፣ ሰሚናራት ወመሓደራት ሰብ ምህነት፣ ዕፌ ፈርያት ፍጥር ወስናዐት ወከደማት ወወራታት ርያደት ለከምክም በርናምጅ እቡ ጋምል ዐላ። እምበል እሊ፣ እብ መሕበር ሰብ ምህነት ኤሪትርይን ለአትነዘመ ዶር ሰብ ምህነት መዋጥኒን ዲብ ብና ወጠን ለአትናይት ጋራት፣ ኤሪትርይን ሰብ ምህነት ለከስበው ምህናት ወቅድራት ዲብ መንፈዐት ዐዶም ወሸዐቦም እግል ለአውዑሉ መዳላዮም ወምራዶም ለአከደ ህድግ ገብአ። ዲብ ደንጎበ እብ ሸክል ጅግረ ዲብ አትነዘመ በርናምጃት ለተዐወተው ጀዋእዝ ወዲብ ሰርገል መህረጃን ዶሮም ለቀደመው ተናዚም ወጀሃት ብዕዳት ህዬ ናይ ሐምደ ሸሃዳት ተሀየባ። መህረጃን ሰነት 2027 ዲብ መዲነት አትላንታ ጆርጅያ እግል ልግበእ ክምሰልቱመ ለበጽሐተነ ሐብሬ አትአመረት። ሐምደኪ ዓሽ ዑስማን። አዜመ ዲብ ብዕድ ከበር ምን ንትዐዴ፣ እድንያይ ሳምን ሐሊብ እም፣ ሐሊብ እም አወለይት ደማነት ዓፍየት አጀኒት ሰበት ቱ፣ ዝያድ ክልኤ ሰነት ነአተላልዩ እበ ትብል ስቅራት እብ ደረጀት ወጠን ዮም 4 አጉስት ዲብ አስመረ ዘከረት። አዜመ ተቅሪር እግል ለሀለ ግናቱ ምን ሳልሕ ሙሰ ወድ ሐቢብ። እድንያይ ሳምን ሐሊብ እም፣ ሐሊብ እም ለአወለይት ደማነት ዓፍየት አጀኒት ሰበት ቱ፣ ዝያድ ክልኤ ሰነት ነአተላልዩ እበ ትብል ስቅራት እብ ደረጀት ወጠን ዮም 4 ኦጎስት ዲብ አስመረ ትዘከረት። ዲበ በርናምጅ እት ውዛረት ዓፍየት መስኡለት ውሕደት ዕልም ሙነት ሲስተር አምለሰት ሐጎስ ዲበ አስመዐተ ከሊመት፣ ሐሊብ እም ለገብአ ወሱክ ነብረ ለኢለአትሐዝዩ እብ ጠቢዐት ለዳላ፣ ነዲፍ፣ እግል ዐቦት ወተጠውር ዐልቀት ህዬ ለሔሰ ጽበጥ ለቡ ሙነት ጠቢዐት ከምሰልቱ ሸርሐት። ሐሊብ እም እንደ ቀባ ዲብ ሐሊብ ስናዐት ክም ነአተንክብ ለወደ ኢራትዕ ደዓያት በዝሕ ክም ሀላ ለሸርሐት ሲስተር አምለሰት፣ እሊ እግል ልትከረዕ እማት ዲብ አሳስያይት ወናይ ጠቢዐት ላተ ሙነት ጅና እግል ልረክዛ ህድግ ሕበር ሕስር ለጠልብ ዳይ ክምሰልቱ አፍሀመት። እት ውዛረት ዓፍየት መስኡል ውሕደት ድሩስ ወጎማት አሰይድ አማንኤል ግርማጽዮን እብ ጀህቱ፣ ለሳምን መትነፈዕ ሐሊብ እም ዲብ አጀኒት ማል እግል ልትከሰእ ለተአትናይት ክምሰልተ እንደ ሸርሐ፣ ዐቦት አጀኒት እግል እማት ሌጠ ለተርፍ መስኡልየት ሰበት ኢኮን፣ ዶር ጼዋ ወመዓያ እግል ልዕቤ አትፋቀዳ። ዲበ መናሰበት እብ መሕበር ሐካይም ኤረትርያ ለትመረሐ፣ ዲብ ሐሊብ እም ለረከዘ አስባብ አጽበሮት ሻፍግ ወዶር አበች ዲብ ጥባይ ለታይን መሕበር ጎማት ገብአ። ሙሻርከት ሐቆ ለወደው ህድግ፣ ሀለዮት መውዓለ አጀኒት ዲብ መአሰሳት እግል ልፍያሕ፣ እግል እማት ለትትሀየብ ዕርፍ ውላደት ተዕዲል እግል ልግበእ እተ፣ ወለገብእ አትፋዝዖት እግል ልትደቀብ ትፋነው። እሊ ክእነ ዲብ እንቱ፣ እብ መናሰበት ለሳምን፣ ዲብ አህምየት ወመናፍዐት ሐሊብ እም ለገብአት ጅግረ አምር ዓም ለተዐወተው ጀዋእዝ ተሀየበው። ክል ሰነት ምን ዮም 1 እስክ 7 ኦጎስት ለትትዘከር እድንያይት ሳምን ሐሊብ እም፣ ዮም ዓመት እብ ደረጀት ዐለም እግል 34ይት፣ እብ ደረጀት ወጠንነ ህዬ እግል 24ይት ኢነተ ትትዘከር ህሌት። ሽኩረን ወደ ሐቢብ። ውዛረት ካርጅየት እግል አንፋረ ዲብ መትነዛም ኬዋ እንደ ረተበት፣ ዲብ ዮም 3 ኦጎስት ዲብ ድዋራት ቤት ገርጊሽ ኬዋ ነዘመት። ለኬዋ ሸትል ወሕፈር ሸትል ለገብእ 300 ምትር አክረት ለከምክም ዐለ። ሙሽተሪከት ዲብ ሀበው ረአይ ክእነ ለመስል ምስል ሸትል ወሕፍዘት ዕጨይ ወማይ ወትርበት ለገይስ ሽቁል ዲብ ጋብሆት መትባዳል ሓለት ጀው ወሕፍዘት ድዋር ዶር ሰበት ቡ እግል ልተላሌ ትፋነው። ውዛረት ካርጅየት ምን ሰነት 2022 እንደ አንበተት ዲብ ድዋራት ማይ ድምነት ቤት ገርጊሽ አካን ዐማር ሳብተት እንደ ጸብጠት ክል ሰነት ኬዋ እብ ገበይ ንዝምት ስርግል ከምሰል ዐለት ልትአመር። ፈረዕ ውዛረት ዓፍየት አቅሊም ጋሽ በርከ ፈሀም ሙጅተማዕ ዲብ አብሳር ዳፍዖት ጥጋዕ እግል ለዐቤ ወመዳፍዐቱ እግል ልድመን ለአመመ መሓደራት እግል መስኡሊን እዳረት ደዋይሕ፣ ልጃን ደገጊት ወወካይል ሸዐብ ነዘመ። ለእብ ሰብ ምህነት ዓፍየት ለተሀየበት መሓደራት ጥጋዕ ወመሻክሉ እግል ራቀቦቱ እግል ልትነሰእ ለቡ ምስዳራት አብሳር ዳፍዖት ጥጋዕ እብ ሀመሌ ለትመጽእ መደረት ዓፍየት ወእቅትሳድ ወአህምየት ነዳፈት ወድዋር ለከስስ ዐለ። መስኡል ከደማት ዓፍየት ሙዴርየት ሻምብቆ ነርስ ተወልደ ሚክኤል፣ ለሙዴርየት ጥጋዕ ምነ ልትረቱ ድዋራት ሰበት ተ፣ ምስል ሰብ ሽርከት እበ ትገብእ ሰዳይት አትፋዝዖት ወመሓደራት ክም ልትሀየብ እንዴ ሐበረ፣ መሻክል ጥጋዕ እግል ልትራቀብ ኩሉ አብሳር ዋጅብ እግል ልሸቀብ ቡ ትፋቀደ። ዐደዮ ጥጋዕ ዲብለ ትደሀረት ደረጀት እግል ልትከሬ ጅሁድ ትሩድ ከም ጠልብ እንዴ አፍሀመ፣ ዲብለ ትገብእ ካድም ዶር መሻረከት ሙጅተማዕ እግል ልዕቤ እት ለአትፋቅድ ናሙስያት ሰነት እብ ግዲደ እግል ልትነፍዖ እቡ ጫጮት ለትፈሬ እቱ ሕፈር ወማይ ለጸብጥ አካናት እግል ልትደፈን ወልንደፍ ከምሰል ወጅብ ሐበረ። ወኪል ሙዲር ሙዴርየት ሻምብቆ አሰይድ ታረቀ አባይ እብ ጀሀቱ፣ ፈድለ እብ ሰብ ምህነት ዓፍየት ለልትሀየብ መሓደራት ፈሀም ሸዐብ ዲብለ ትወቀለ ከም መጽእ ከምሰለ እንዴ ሐበረ፣ ዲብለ ገብእ ጅሁድ እዳረት ሙዴርየት ከምሰል ትሳደ ምስሎም ሸርሐ። እት መዲነት ከረን እብ ሰለስ ንቃጥ አው ዲብ ሰለስ ንቃጥ ሸቁ እግል ለሀለው 1600 መሻረከት ፊራሮ ዐማር ደረሰ ፈሀም ዲብ ቃኑን እግል ልዕቤ ምን ዮም 30 ጁላይ እስክ 3 ኦጎስት መሓደራት ተሀየባ። ለመሓደራት ዲብ ሩእየት ወአህዳፍ ቦሊስ ኤረትርያ፣ አህምየት ምህሮ አትካራም ምን ምህሮ ወመሻክሉ፣ መናፍዕት ወመደረት አላት ቴክኖሎጂ ወወለፍ ወመደረቱ ለረከዘ ዐለ። ቃኢድ ካልኣይ መርከዝ ቦሊስ ከረን ሰርጌንት ብእምነት ክብሮም፣ አግደ ሀደፍ ናይለ መሓደራት ደረሰ መጥመጦርለ ኬወ ዐማር፣ ቃኑን ወአክላቅያት እግል ልስበቅ እቶም ወእብ ሰዋልፍ ምጅተምዖም እግል ልትመለኮ አትፋቃድ ከምቱ ሐበረ። ደረሰ እብ ጃቶም ከም እሊ ለመስል መሓደራት እግል ልተላሌ ተሐሰበው። አስክ ለታብዑ ለጸናሕኩም አክባር ቀበት ዐድ ሐቆ መትዓደይት እብ አክባር ካርጅ እግል አቅብለኩም። መርሐቦ ብኩም እብ ድግማን። ዲብ አክባር ካርጅ ምን ንትዐዴ፣ ርኢስ ዶናልድ ትራምፕ ምን ወአስክ ሚናት ዲበ ትገብእ ሐረከት መራክብ ቅሩሩ ለዐለ መኔዕ ሐቆ ለኢረፍዐዩ፣ ዲብ መራክብ አሜሪካ ከሳር ለሰብብ ህጁም ከምሰል ትወዴ ኢራን ሐዘረት። እሊ ለሸርሐ ርኢስ ትራምፕ ዲብ ኢራን ጭቀጥ እግል ልግባእ ለመኔዕ ከምሰል አደቀበዩ ሐቆ ለሸርሓቱ። እሊ ክእነ ዲብ እንቱ ርኢስ ዶናልድ ትራምፕ ፍንጌ አሜሪካ ወኢራን ህድግ ወዴ ከምሰል ህለ ለሐበረዩ ሕኩመት ኢራን ኢትከበተቱ። ሕኩመት ኢራን ዲብ ቀድየት ከሊጅ ሆርምዝ ምስል ሕኩመት ዑማን ዲኢኮ ምስል አሜሪካ ተህድግ ከምሰል ኢህሌት ወደሐት። ርኢስ ዶናልድ ትራምፕ ዲብ እትፋቅ እግል ትብጸሕ ናይ ደንጎበ በክት ህዩበ ከምሰል ህለ እንዴ ሐበረ፣ እሊ ሐቆ ኢገብአ አስክ ትሰልም ለቀስብ ህጁም ከምሰል ወዴ ህይ ሐዘረ። እብ አትፋረህ ርኢስ ዶናልድ ትራምፕ ዲበ ኢልሐዝዩ ህድግ እግል እተ ከም ኢኮን ለወደሐት ኢራን፣ አሜሪካ ለቀደም እለ ለትበጽሐት ናይ መፋሀመት መዘከራት እት ፈዕል እግል ተውዕለ ትላኬት። አሜሪካ ወኢራን ለበጽሐያህ ናይ መፋሀመት መዘከራት እንዴ ኬደት፣ ምን ዮም 13 ጁላይ መትባዳል ዘብጥ ወድየ ሐቆለ ዐለያ እትሊ ወክድ እሊ ጡራቲ ከምሰል ህለየ ልትአመር። እት መአንበት ሰነት 2022 ለቀንጸ ሐርብ ዩክሬን እትሊ ወክድ እሊ ዲብለ አክየት ደረጀቱ ከምሰል በጽሐ ዔማት አክባር ሸርሐያ። እሊ ለትሐበረ ሩስያ ወዩክሬን ዲብ 3 ወ4 ኦጎስት እበ ወደያሁ መትባዳል ህጁም ሌጣ ምን ክልኤ ለጀሀት ሐድ 30 ነፈር ሐቆለ ትቀተለው ቱ። እበ እስክ እለ ልተላሌ ለህለ ሐርብ ዲብ ክልኤ አምዕል ዝያድ 60 ከምሰል ጃርሐው ወዲብ ማል ህዬ ከሳር ከምሰል ጀሬት ተቃሪር ለሐብሮ። ለሐርብ እብ ቅያስ ወጅንስ ረሒብ ከምሰል ህላ ተቃሪር እት ሸርሖ፣ ሐል ሰላም ሻፍግ ሐቆ ኢረክበ መሻክል እንሳኒ እግል ልሰብብ ከምሰል ቀድር ሐዝረው። ብንየት ተሕትየት ዐስከርየት፣ መአሰሳት ጣቀት ወመዋሰላት አግደ አህዳፍ ህጁም ከምሰልቶም ተአመረ። ለሐርብ እብ ሰላም እግል ልስከብ ምንመ ዐለ እግሉ፣ እብ አትሳዋር ኔቶ ዲብለ ትኬለም መጽእ ከምሰል ህለ ለሓለት ምን ቅሩብ ለታብዑ ጀሃት ለሐብሮ። ናይ ደንጎበ ኸበር። ህንድ ወኡዝቤኪስታን ዲብ ተዕዲን ብዙሕ ለኢልትረከብ መዓድናት እግል ልሳደየ ከምተን ሐበረያ። ክልኤ ደውለት ዮም 4 ኦጎስት ዲብ መዲነት ኒው ደልሂ ህንድ ዲበ ወደያሁ ህድግ ውዘራእ ካርጅየት ለመጃል እግል ልጠወር ሕበር ከምሰል ሸቅየ አትአመረያ። እብ አሳስለ ብጽሐት ለህሌት እትፋቅየት ሸሪከት ህንድ ዲብ ኡዝቤኪስታን ዲብ አፍረዮት ለመዓድን ለረከዘት ክስአት ረአስማል እግል ልሳደያቱ። ለእትፋቅ ዲብ አደቃብ እቅትሳድ ክልኤ ደውለት ዶር ሰኒ ከምሰል ለሀለ እግሉ ለሐበረ ርኢስ ውዘራእ ህንድ ራኒንድራ ሞዲ እግል ፈዓልየቱ ከምሰል ከድም ህይ አትአመረ። እምበል እሊ ህንድ ወኡዝቤኪስታን ዲብ አደቃብ መጃላት ድፋዕ ወእቅትሳድ ሕበር እግል ልሽቀየ ከምሰልተን ሐበረያ ክለያ። ከም ክፈል ናይላ መባደረት ለሕበር ሰነት 2025 ሐድ 2 ቢልዮን ዶላር ለዐለ መትባዳል ትጃረት ዲብለ ትመጽአ ሰለስ ሰነት እብ ዕጹፍ እግል ለዓብያሁ ከምሰልተን ሐበረያ። አርእስ አክባር እንዴ ደገምኮ እግል እሳረሕ ምንኩም። መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት እግል መሻረከት መህረጃን ኤረትርዪን ስካን አሜሪካ ሰሚናር ወዳ። እድንያይ ሳምን ሐሊብ እም እብ ደረጀት ወጠን ዮም 4 ኦጎስት ዲብ አስመረ ዘከረት። ውዛረት ካርጅየት እግል አንፋራ ዲብ ድዋራት ቤት ገርጊሽ ኬዋ ነዘመት። ኢራን እግል አሜሪካ እት መራክብ ዐዱ ህጁም ከምሰል ትወዴ ሐዝራ። እት መአንበት ሰነት 2022 ለቀንጸ ሐርብ ዩክሬን እትሊ ወክድ እሊ ዲብ ለአክየት ደረጀቱ ከም በጽሐ ዔማት አክባር ሸርሐያ። ህንድ ወኡዝቤኪስታን ዲብ ተዕዲን ብዙሕ ለኢልትረከብ መዓድናት እግል ልሳደየ ከምተን ሐበረያ። ግለ መታብዐትኩም ዲብ ሓምድ ግልዮም ምሴት ዶሉ ለዐለ አክባር ቀበት ዐድ ወካርጅ ዲብ እለ ነተምም። ምስል ለተለ በርናምጅነ ምሴት ኬር ወበርከት።